Audio Jungle. Audio Jungle. हाय गुड इवनिंग आम्ही मार्केट ची मो बापा आईने कोई हाय कह दो बाबा गुगली बाबा हाय कह दो हाय हाय कह दो हाय कह दो हाय कह दो हाँ तमे हाय कह दो हाँ पक्का तमे हाय कह दो हाय कह दो हाँ हाय कह दो हाय कह दो हाय कह दो हाँ बा हाय कह दो ना कहबोनी हाय हे सुना एपटे हाय कह दो हाय हाय कह दो से गधीर आज मन नहीं हाय कर मारी तते मु मारिनी कंप्लेन कले पापा मामा माई कंप्लेन करुच्ची मामा मारला अनियाड़े अनुनियाड़े मामा मारी हाँ गदी गदी मामा मारी माई मिछरे कहूँ दे हेलो माँ समझ देखुचे कहे हाथ भी कहूँ बैड बॉय मामा को मांगुची बैड बॉय हाय हाँ गुड बॉय मो पुहला नटंकी सांगे सांगे रोल चेंज देखो हाय लोक कौन खाइब मु खाइ गुगुनु मो गुगुनु कौन खाऊँ मो गुगुनु सुखा खाऊँ सुखा मंचूरिया खाऊँ मार्केट रु पलि आसिलु खा खा मो गुगुन तार आमे आमे खाइलु केते कौन मो गुगुन तार किसी खाई पारा ना छुआटी पेटिस गोटा घिनिक आई गोटे केक नहीं आई खा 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 खाई जिलेबी खाइब बोलिक कांदुला मुझे देली ना नहीं आई खाई जा खा खा मो सुने खाईदब तो खाईद सब खाईद मामा को दियो इके दियो मामा को इके दियो गुड मो पु गुड बॉय दे मत केड़ेटा है एत बड़ा दे खा मो गुगुन पेटिस ता बापा खाई दे देख मो गुगुन ता पापा खाई दौरान देख गुगु पापा खाई दे सब तो केक रखी दौन पछरे खाइब आखु आके खाई दे पापा सब खाईदे देख गुगु पापा सब खाईदे जल्दी पे खाइब बोली कौन होता
ଖାଇବନି ମୋ ହାତ ମୁଣ୍ଡ ଡାଲୁଥିଲା ମୁଁ ଲୁଚେଇକି ପକେଇ ଦେଇଛି এটা কেক আছে এই কেক খাও বলো କ୍ରିମ୍ଟା খাও ତମେ ସବୁ ପରିବା ରଖିଦେଲ ଭେରି ଗୁଡ୍ ଗୁଡ୍ ବୟ ଭାବିଲୁ ଆମେ ଟିକେ ଭାବିଲୁ ତମେ ବି ମାର୍କେଟ ଯାଇଥିଲ ଆମକୁ ବି ଯେତିକି କଷ୍ଟ ହେଉଛି ତମକୁ ବି ଟିକେ ହେଉଥିବ ଦୟାକରି ରଖିଦେଲ ଏତିକି ଟିକେ ଫିଲ୍ କଲୁ ଆଉ ଏତିକି ଟିକେ ମାତ୍ର ଫିଲ୍ କରିକି ତମକୁ ସେଥିପାଇଁ ଛୁଆଟାକୁ ଛାଡ଼ିଦେଲୁ ଆଉ ଆଚ୍ଛା କେତିକି ଏତିକି ଦେଖାଯାଉନି ନଈକି ଟିକେ ଜଷ୍ଟ ଏତିକି ଟିକେ ସେତିକି କୁକୁର ଆମେ ଚାଲୁ ଚିକେନ ପାଇଁ ପୁଅକୁ ନେବ ପୁଅ କାହିଁ ନେବି ସେପଟୁ ଲକ୍ କରି ପଳା ଆଇଁଷ ଏଇଟା ନ ଉଠି ପାରିବି ନା ତମେ ସେପଟୁ ଲକ୍ କରିଦେଇଯା ଚାବି ନେଇକି ପଳା ବାବା ଲ ଏ ଖାଇସାରେ ତାର ଖାଇବ ଆମର ଏବେ ଚିକେନ ତରକାରୀ ରେଡ଼ି ହେଇଗଲା ଲଙ୍କା ଗୁଣ୍ଡ କମ୍ ପଡ଼ିଛି ତ ପୁଅ ଖାଉ ଲଙ୍କା ପଡ଼ିଛି ପପି ତାଙ୍କର ରାଗ ଖାଇବେ ଗୋଟା ଲଙ୍କା ପଡ଼ିଛି ଗୁଗୁନୁର ଖାଇବା ଚିକେନ ଭାତ ନାଇଁ ବସ ମସୁନା ଖାଇବ ଚିକେନ ଭାତ ଖାଇବ ଆଜି ଆସ ସାରେ କେମିତି ହେଇଛି ଟେଷ୍ଟି କଳା ସହ ଧରି ବସି ଖାଉଛ ଆଜି ଭଲ ହେଇଛି ଆଉ କୋଉଦିନ ଭଲ ହେଇନା ନା କ'ଣ କି ଅପମାନ ଭଦ୍ର ଅପମାନ ଯାଇ ପଡ଼େ ଭଲ ହେଇଛି এই দেখ পাপা জানি পাপা চিকেন কেমতি ହେଇଛି পাপା চিকেন কেমতি ହେଇଛି ମୋ ଗୁଗୁ ଖାଇକି ଆଗ ତ କହିଦେବି ମୋ ଗୁଗୁ ତ ଖାଇଲା କହିଲା ଟେଷ୍ଟି ମାମା ଟେଷ୍ଟି କଢ଼େଇ ସରେଇ ଦେଇଛୁ ଖାଇବା ପାଇଁ ଆଇଁଷ ଗୁଡ଼ା ଏତେ ବାସନ କ'ଣ କରିବା ମାଜିବା ପାଇଁ କଷ୍ଟ ଏ କଢ଼େଇରେ ଖାଇଦିଅ ଘରେ କ'ଣ ତମ କୁଣିଆ କଢ଼େଇ ଖାଆନ୍ତି ନା ଆଉ ଖାଇଦିଅ ମୁଁ ତ ସବୁବେଳେ ଖାଉଛି ତମର ଖାଉନ ମୁଁ ଖାଉଛି ସବୁବେଳେ ବାପା କହିଲେ ପିଆଜ ଗୋଟେ ଆଚାର ଟିକେ ଦେଇଛି ମୁଁ ତା ହାତରେ ପିଆଜ ଆଚାର ଦେଲି ସେ ନ ଦେଇକିରି ପିଆଜ ଗୋଟେ ଯାକ ପାଟିରେ ପୁରେଇଛି ସବୁ ଟିକେ କରିଲୁ ଟିକେ କେମିତି ଖାଉଛି ପିଆଜ ଦେଖ ଏଇ ଡାକୁଲୁ ନ ଦେଇକି ଖାଉଛି ସବୁ ଖାଉ ତୁ ଖା